တဵၼ်းႁုင်ႉသိင်တဵဝ်း တၢင်ႇသီႇၽၢမ်းၺၢင်ႈ၊ ပႅင်ႉႁုင်ႉသိင်တဵဝ်း လႆႈသီႇၸဵတ်းၺၢင်ႈ၊ တွင်ႉႁုင်ႉသိင်တဵဝ်း တၢင်ႇသီႇၽႆးၺၢင်ႈ၊ ၺုတ်ႈတၢႆလိင်ႉႁုင်ႉ ဝၢင်ႇမူးၼႅင်ႈၼႅင်ႈ၊ ၽူႇယႃႉသိင်တဵဝ်း ၽၢမ်းတေႃႇသိင်ၼႅင်ႈ၊ ၽူႇႁႆးသိင်တဵဝ်း ၸဵမ်မႆႈသိင်ၼႅင်ႈ၊ ၸူႇလၢႆႉၽူႇယႃႉ ၼီႈလိူဝ်ႉၽူႇယႃႉ၊ ၵႂၢၼ်းယဵမ်ႈပူႇမဝ်း ဢမ်ႇႁွႆႈလွင်ႈႁုင်ႈ၊ ထၢႆသႅင်လၢဝ်ၸုၼ်ႈ ၶူင်းၸူးၾိၼ်ႇသႅင်ႈ၊ ၽၢမ်းၶိင်းတၢႆတူဝ် ၺုတ်ႈႁုင်ႉသိင်ၸဵဝ်း၊ ၸႅင်ႈထိၼ်ႈလႆထိၼ်ႈ ႁွႆႈၽၢၼ်ထၢႆဝႆႉ၊ ၸဵပ်းတိၼ်လိင်ႉႁုင်ႉ ပႃးပဝ်ႇၾိၼ်ႇသႅင်ႈ၊ ၶျဵတ်းၾိင်ႈၶျဵတ်းၸဵဝ်း တၢႆႁုင်ႉၽိဝ်းႁုင်ႉ၊ တင်ႈယွၼ်ႈသူၺ် သဵဝ်ယွၼ်ႈသူၺ်၊ ထိၼ်ၽဝ်းတႆႇၽဝ်း ယၢင်ႈၵဵၼ်သုၺ်းၽဝ်း၊ ထႃႈယဵမ်ႈထႃႈယၢင်ႈၾိင်ႈ ၽူင်ဝၢင်းပႄႇႁေႃႇၾိင်ႈ၊ ႁူင်ႈၵေႇပႄႇၵေႇၾိင်ႈ ၶိင်းလွင်ႈပႄႇႁဝ်းၾိင်ႈ ယဵၼ်တူင်ႇထၢႆဢူင်း။ ၸဵပ်းၺႄႇၾိင် ၸွင်ၾိၼ် ၸွင်ၾိင် ၸွင်သုၵ်း၊ ယၢင်ႈၽႃႇၸုၼ်ႈ ပဵၼ်ၽႃႇၸွႆႈၸႅင်ႈၸုၼ်ႈ၊ ၸဵဝ်းဢူင်းပူဝ်ႇမဝ်း တႆႈၸဵဝ်းၸဵၼ်ယဵၼ်။ ယႃႇၸုင်ႇမႃးပုၼ်ႉၼႃႇ ၼႃႇၵေႃႈ ႁဵဝ်ႇၵွင်ႈတႄႉသဵင်ႈ ၼင်ႇၼႆယူႇ ၼႆႉၼင်ႇပႆႇ ဝႃႈၸူးၵွင်ႈပႆႇယဵတ်ႉ တႃႇ တူဝ်တႃႇ ၸဝ်ႈသႅင်လူဝ်ႇၼႃႇ ၼႆႉ တူဝ်တႃႇၼႆႉ ၸူးတူဝ်တႃႇပႆႇတေႃႇ ပေႃးၵွင်ႈတႄႉ လူဝ်ႇၸဵင်ႇလဵင်ႉၵၼ် ၵွင်ႈသဵင်ၼႃႇ ၼႆႉ ၼင်ႇပဵၼ်ၵွင်ႈၼႆႉ ၸူးၵွင်ႈၸွႆႈၸဵင်ႇဢူဝ်ႈ သေ မၢင်ၽုင် ယႃႇပုၼ်ႉတွပ်ႇမႃးၵႃႈ ပဵၼ် မွင်တူႁိဝ်းၺႃးၾႆး ႁႂ်ႈၸွတ်ႇတူႁိဝ်းၺႃးၾႆးဢူဝ်ႈ။